सतक सत ना मोटे ना आज केते जे सुंदर देखा जाउची केमति सुंदर देखा जिबिनी मो तो हेउची ए आम अमरावती राज्यर महारानी नाम हमर कालिंद्री सतक सत ना ए देखिले आम राजमहलटा हीरा नीला मोती माणिक्य केमति चिकमिक आलुआरे केते जे सुंदर देखा जाउची आ ए सब देखिना मो मनटा आनंद रे नाची जाउची हाँ आनंद रे नाची जाउची अमरावती राइजर रूप कुमारी कालिंद्री नाम मोर मो विश्व सुंदरी मो विश्व सुंदरी अमरावती राइजर रूप कुमारी अमरावती राइजर रूप कुमारी कालिंद्री नाम मोर मो विश्व सुंदरी मो विश्व सुंदरी अमरावती राइजर मो रूप कुमारी अमरावती राइजर मो रूप कुमारी আমার নামটা কি বলতো কালিন্দ্রি ভাই আমার বাড়ি কোথায় বলতো কলকাতাতে বড় বাজার আমার কাজটা কি বলতো আমার কলকাতাতে মদ বেপার তুই জানলি নেতা মন্ত্রী এমএলএ সবাই আমাকে বলে मोदीरा भाई नमस्कार दिने कलिकता बड़ बजार रे मद व्यवसाय करूथली हेले वृद्ध राजा मो जानू यौवन लोभ लालसारे मते जोर जबरदस्ती देखी आनिला ता बाटराणी कर रखिला किंतु गोटे उड़ा चढ़े को जमी पंजुरे रखिले से छटपट हुए ना सेमिति ए कालिंद्रे सेमिति छटपट होछि ए कालिंद्रे गोटे उड़ा चढ़े ताको पंजुरी रखिले से केबे भी खुशी रे रही पारिबनी नबी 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 दिने ना दिन भी प्रतिशोध नबी से मो प्रेमिक को मारी दई मते आनी के रखिछि ना
ମୁଁ ବି ତା ସର୍ବନାଶ କରି ସମୟ ପଡ଼ିଲେ ପାଦରେ ଦେବି ମୁଁ ତଳି ହେଲେ ଏସବୁ ବିଷୟରେ ତ ସେ ମୂର୍ଖ ଅଜ୍ଞାନକୁ ମୁଁ କହିଥିଲି। କ'ଣ କେତେ ବାଟ କାମଟା ଆଗେଇ ହେଲା ତାର ଏଯାଏ ଦେଖା ନାହିଁ। ଅଜ୍ଞାନ, ଆରେ ଅଜ୍ଞାନ, ନମସ୍କାର। ହଇରେ ଅଜ୍ଞାନ, ତୁ ଯେମିତି ଅଜ୍ଞାନ ତତେ ସମୟର ନାହିଁ ଜ୍ଞାନ। ଆରେ ତତେ ସେ କଥାଟା କହିକି କେତେ ଦୂର ବାଟ ଗଲା? তুমি কাইকে এত টেনশন নউছ কইল? তুম কোতার মু সবু কিছু কর দেছি। ও রাজাকু পিবা সরবতরে কালো কুটো বিষটা মিশাই দেইছি। আইও আম্মা, আগুকু আগুকু দেখি চালো এ কথাটা কেমিতি ঘটুছি। তু শয়তান নয় রে, তু বড় শয়তানটা। আইও আম্মা, ভাল করিছু, হেলে এতে বেলা যায় সে কথাটা ঘটিলেনি কাই? আইও আম্মা, বড় হইছি জানিছু কি মো সিনা অজ্ঞান মহাপাত্র এ এটা মোর অধিক জ্ঞান ଅଛି মা। আগুকু দেখো এ কেমিতি ঘটুছি। ଅଜ୍ଞାନ କିଏ ଜଣ ସେପଟେ ଆସିଲା ଭଲ। ଆଇଓ ମା, ମୁଁ ଦେଖୁ ସତ କଥା ମା, କଥାଟା ବଡ଼ ବଡ଼ ହେଇଛୁ ବୋଲେ କିଏ ଜଣେ ଆସୁଛି, ସେ ଆମକୁ ଦେଖିଦେଲେ କଥାଟା ଏପରି ସେପରି ହେଇଯିବ। ନାଇଁ ନାଇଁ, ଏଠି ରହିବାଟା ଉଚିତ ହବନି। ଚାଲ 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 ଚାଲ। ଆସ ଆମର ମହାରାଜା
ଦେଖିଲେ ରାଣୀମା କେଇଟା ଟଙ୍କା ସମ୍ପତ୍ତି ଲୋଭରେ ଶେଷରେ ଇଏ ଭିକୁ ଚାକର ମହାରାଜର ଟୋଟି ଚିପି ମାରିଦେଲା ଇଏ ବିଶୁ ତୁ ଏତେ ତଳକୁ ଖସିଗଲୁ ଶେଷରେ ଆରେ ମହାରାଜ ତୋର କଣ କ୍ଷତି କରିଥିଲେ ସତ କଥା ତୋ ପ୍ରତି କି ଅନ୍ୟାୟ କରିଥିଲେ ରାଣୀମା ତୋ ନିଜ ହାତରେ ତାଙ୍କୁ ତୁ ଟଣ୍ଟି ମାରି ଏ କଣ କହୁଛ ରାଣୀମା ମୁଁ କିଛି ଦେଖିନି ରାଣୀମା ମୁଁ କିଛି ଜାଣିନି ଚୁପ କର ବେଇମାନ ସହିତାନ ସବୁ କିଛି ସାରି ଦେ କହୁଛ ମୁଁ କିଛି ଦେଖିନି କଥା ରଚିମା ଏମିତି ଚାକର ମାନଙ୍କୁ ଜମା ବିଶ୍ୱାସ କରିବିନି ଏମାନେ ଯୋଉଠି ଖାଇବେ ସେଇଠି ଚେପ ପକେଇବେ ଚେପ ତୁ ଠିକ କହିଛ ଅଜ୍ଞାନ ଏମିତି ଅଇଁଠା କୁକୁର ମାନଙ୍କୁ କେବେ ବିଶ୍ୱାସ କରିବା ଯୋଉ ଥାଲିରେ ଖାଇବେ ସେଇ ଥାଲିରେ ଛେପ ପକାଇବେ ଏ ବିଶ୍ୱ ରାଣୀମା ଆରେ ଆମର କି ଭୁଲ ଥିଲା ତୁ ଶେଷରେ ଆମର ଏତେ ବଡ଼ ସର୍ବନାଶ କରିଦେଲୁ ରାଣୀମା ଆରେ ମତେ ମାଗିଥାନ୍ତୁ କେତେ ଟଙ୍କା ପଇସା ସୁନା ଗହଣା ତୁ ଯାହା ଚାହିଁଥାନ୍ତୁ ମୁଁ ତତେ ତାହା ଦେଇଥାନ୍ତି ନା ରାଣୀମା ଆପଣ ଭୁଲ କହୁଛନ୍ତି ରାଣୀମା ମୁଁ ପରା ଆପଣଙ୍କ ଚାକର ଚୁପ କର ବେଇମାନ ତୋ ଭଳି ଦୁନିଆ ସମସ୍ତଙ୍କୁ ମୁଁ ଭଲ ଭାବରେ ଜାଣିଛି ନିମ ଖାରାମ ବେଇମାନ ସହିତା ଆୟୋ ମା ଏମିତି ଚାକରକୁ ଏମିତି ମାଡୁ ମାରି ହବନି ଜାଣିଛ କି ରାଜା ମା ୟାକୁ ନେଇ ଆମେ ସମସ୍ତ ଜନପରିଚୟ ଆଗରେ ୟାକୁ ପାଶି ଦେଇଦେବା ପାଶି ତୁ ଠିକ କହିଛ ଅଜ୍ଞାନ ଏଇଭଳି ଦୁନିଆ ସମସ୍ତଙ୍କୁ ଛାଡ଼ିଦେବା ଆଜ ଉଚିତ ନୁହଁ ସତ କଥା ଧରିବାକୁ ଠିକ ଅଛି ସମସ୍ତ ଜନପ୍ରଜ ଆଗରେ ୟାକୁ ଫାଶୀ ଦେଇଦେବା ଆୟୋ ଧରିବାକୁ ଆୟୋ ଆମା ସବୁ ସରିଗଲା ବା ସବୁ ସରିଗଲା ସେ ବିକୁ ଚାକରଟା ମତେ ଦି ଗୋଇଟା ମାରି ପଳେଇ ଗଲା କଣ କଲୁ ରେ ଚାଣ୍ଡାଳ ହଇରେ ଶୈତାନ ତାକୁ ଛାଡ଼ି ଦେଇଛୁ ସେ ଯଦି କାଲି ଯାଇକି କାହାକୁ କହିଦବ ତୁ ଆଉ ମୁଁ ଫସି ଯିବୁ ପୁରା ଆୟୋ ରାଜମାତା ଯାଉ ସେ ଯାଉ କେତେ ଦୂର ଯିବ କହିଲ ସେ ଯେମିତି ହେଲେ ବି ଆମ ରାଇଜରେ ତ ରହିବ ଏକା ସମୟ ସୁଯୋଗ ଦେଖିଏ ତାକୁ ଯେମିତି ହେଲେ ପାଶି ଦେଇଦବ ନା ତୁ ଠିକ କହିଛୁ ଅଜ୍ଞାନ ଯାଉ ଆରେ ଜାବୁଆକୁ ସାପ କାମୁଡ଼ି ଥାଏ ସେ ପାଲ ଦୌଡ଼ି ଦେଖିଲେ ଡରିବ ଏ ସଲା ବିକୁ ଚାକର ଯାଇ ତୋ ଭବିଷ୍ୟର ପୁଣି କହିବ ନା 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 ନାଇଁ ଏଥର ଚିହ୍ନି ପାରିଲୁ ତ ଅଜ୍ଞାନ ଆୟୋ ଆମା রানী কালী দেবী কণ আমার নামটা কি বলতো কালী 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 আমার বাড়ি কোথায় বলতো কলকাতাতে বড় বাজার তাই জানি নেতা মন্ত্রী এমএলএ সবাই আমাকে বলবে কালিন্দ্রী ভাই নমস্কার এথর মো রাস্তাটা সফা এণিকে অমরাবতী রাজ্যরে মু এক ছত্রবাদ শাসন করিবি রাজ্য সত্য কথা কইলে আমা যাই রাজ্যর জনপ্রজা সমস্তଙ୍କୁ জଣାଇବେ ମହାରାତ୍ରି ଭ୍ରମଣ କରି ଯାଇଛନ୍ତି ଆଉ ଏ ଶାସନ ଗାଦିଟା ମହାରାଣୀ କାଳିନ୍ଦୀ ଦେବୀକୁ ଦେଇ ଦେଇଛନ୍ତି ଆଉ ଏ ବୁଦ୍ଧ ରାଜାର ମା ଶବଟାକୁ ଠିକଣାରେ ଲଗେଇବେ ସତ୍ୟ କଥା କଇଲେ ମା
তাহলে মু আসুছি অজ্ঞান। ঠিক আছে আম্মা। আমার নামটা কি বলতো? রাধে রাধে রাধে। দেখো এ কলি যুগর মাই বেটাକୁ ଦେଖ। ନିଜ ହାତରେ ନିଜ ସ୍ୱାମୀର ତଣ୍ଟିଟା ଚିପି ଦେଇ ନିଜ ହାତରେ ନିଜ ମୋତାର ସିନ୍ଦୁରକୁ ବୋଚି ଦେଲା। ଆରେ କହିଲା କ'ଣ ନା ମୁଁ ରାଣୀ କାଳିନ୍ଦୀରେ ବାୟା। ଆୟୋ ଆମ୍ମା ଏମିତି ହବନି। ଇଏ ଅଜ୍ଞାନ ମହାପାତ୍ର ତାଉ ତାଉ କ'ଣ ଏମିତି ହବ ନା? କେବେ ବି ଏମିତି ହବାକୁ ଦେବିନି। କଥାରେ ଅଛି ଧୀର ପାଣି ପତର କାଟେ। ଆରେ ବାବୁ ବର ହେଲେ ଆଣ୍ଟୁ ପାତି ଦେଖିବି ରାଣୀ କାଳିନ୍ଦୀ ଦେବି କେମିତି ତମେ ଏ ସିଂହାସନରେ ରାଣୀ ହବ। ଏ ରାଣୀ ନାଟକୁ ଆକୁ ଦେଖି ଚାଲ। ଏ ଅଜ୍ଞାନ ମହାପାତ୍ରଟା କେମିତି କରୁଛି ଆସୁଛି ହେଲା। ରାଧେ ରାଧେ।